ଯେତିକି ଆଲେ କଲେକ୍ସନ ଉପାୟ ଏନା ବୁଲା ବୁଲି ସେନ ବୀର ବୟାର କଚି ଅଣ୍ଡେନ ଅନୁଷ୍ଠାନ ହାଗାମେସିକମ ଦେଙ୍ଗା ପୁଇ ମାକୁଆ ହଁ ତ ଏନା ଲାଗି ଦେଙ୍ଗା ଲାଗି ଆବୁ ଯାହା ଚିମେନ ସବସ୍କ୍ରାଇବର ବାଡ଼ାଓ ଅଛି ଅକୟ ଦେଙ୍ଗା ତକ ହୁଜୁଏ ଆକୁ ଏମିଆ ଅଛି ଅନଲାଇନ କଥା ଅକୟ ଏମିଆ ଏନ୍ଦ ଆକୁ ଲାଗି ନିନ୍ତାରେ ନା ମି ଚାଣ୍ଡୁ ଲାଗି ନାବୁ ନାବୁ ବାନ୍ଧିବୁ ରେ କେତେ ଯାତେ ଆଲେ ହୋସ ମାଜ ଲାଇଫ ପେତେ ଅଣ୍ଡ ଅନେନ ଭୁବନେଶ୍ୱର ଟିମ ପେତେ ସାବନ କୋ ଏକ ଜୀବନ୍ତ ହିଜିବାର ଗେ ଏନ୍ଦୋ ତିସିଂ ଆଲେ ମାନ କୋ ତିସିଂ ସଜା ସପ୍ରାଗ ନେତ ହୁଜି ଉଟା କନା ବୁ ଟିମ କୋ ନିତାର ବିନା କିନେ ମାନତା ନା ବୁ ସୁଜିତ ବାନ୍ଦିଆ ବାଦକିନ ଜାର ତାଉ ଅଣ୍ଡ ଆଲିଂ ବିମ ବିକ୍ରମ ବୁଡି ବୋଲି ତୁ ସାବନ କୋ ଗେନ ନେନ ସାଗନ ଏବ୍ରି ଆସପିଲ ଜୁଆର ନେ ପାରେ ଦାଇତ କିନ ବିନା କିନେ ମାନତା ନା ବୁ ସାବିତ୍ରୀ ମୁଣା ଦାଇତ କିନ ସାବନ କୋ ଗେ ଜୁହାର ଏନ ଲତା ବୁ ନିପା ସଞ୍ଜଳତା ହୋ ଦାଇତ କିନ ବିନା କିନେ ସାବନ କୋ ଗେ ଜୁହାର ଗେ ଯା ବେ ହୋ ତିସିଂ ଆଲେ ମାନ କୋ ଜୁକା ଆପେ ମାନ କୋ ଲାଗି ସନ୍ଦେଶ ମେଣ୍ଡ ଏମତି ବିନା ଅଛି ନା ଅଛି ହୁଜୁ ଉତନ ଅଛି ନା ଆବୁ ମେଣ୍ଡ ତନ ନା ବିନେନ ଭିତରେ ଆବୁ ଚାଲୁ ଗନେ ଆଉ ଯୋ ଭାଷାରିଆ ଲଢାଇରେ ଓକନା ନା ଝାରଖଣ୍ଡ ପାତ କିନେ ହବାକନା ଦୁଲାବୁ ଦିଲ୍ଲୀ ଦୁଲାବୁ ଦିଲ୍ଲୀ ନା ହବାକନା 3.0 ଅଛି ଓକନା ବୁ ମେଣ୍ଡ ତନ ଆପେ ଦାଉ ଚବାକଡା ବରାଦୋ ନିତେ ଆପେ ଦୁ ଆପେ ଦାଉ ବା ଆଚ୍ଛା ଆଚ୍ଛା ଏନ୍ଦ ଆପେ ଦୁନେରେ ଏନ୍ଦ ଚିମିନ ଚିଲିକା ଆବୁ ଝାରଖଣ୍ଡ ଚି ଓଡିଶା ପଶ୍ଚିମ ବଙ୍ଗାଲ ଆସାମ ଛତିଶଗଡ ଇନକା ତମାମ ଓଲ୍ଡ ଇଣ୍ଡିଆ ପାଏତେ ହୋକ କୋନ ଜାଗାରେ ବିନା ଆବୁ ହୋକ ନ ଆବୁ ଭାଷା ଲାଗି ଯେତୁ ନା ଚାଲୁ କେନେ ଲଢାଇ ଏନ୍ଦ ଉଜୁତନ ଦିଲଂ ଅଗଷ୍ଟ 21 2023 ମୁସିଂ ନା ସେନ ଅପିଆ ଦିଲ୍ଲୀ ଦରବାର ଯନ୍ତ୍ର ମନ୍ତ୍ରତେ ସଜା ସପ୍ରାଜ ଚାଲୁ କନେ ଲାଗି ସବେନ ବୋଲି ତିସିଂ ଉପାଦ ନା 21 ତାରିଖ ଜୁଲାଇ 21 ଅଣ୍ଡା ଅଣ୍ଡା ଚାଣ୍ଡୁ ବରଦ ଠିକ ମିଏନ ଚାଣ୍ଡୁ ଭିତରେ ଆବୁ ନା ଦୁଲାବୁ ଦିଲିବୁ ସେନ ଚିନାବୁ ମେନେତ ନା ଆବୁ ଆଲେ ନା ଦ ପୁରେ ଆଦିବାସୀ ହୋସମା ଯୁବା ମହାସଭା ଅଣ୍ଡା ନିପା ଆବୁ ଝାରଖଣ୍ଡ ପାରଙ୍କ ସବେନ ପୁରେ ତ ପୁରେ ଆବୁ ଲେଲେ ତ ସୋସିଆଲ ମିଡିଆରେ ତ ଆବୁ କୁଆଙ୍କୁ ପୁରେ ନା ରିଆକୁ ଯାତେ ତ କୁଇଅନ କୁଛି କେନ ରିଆବୁ ଆବୁ ଆର ପାବୁ ସେନ ମେନେତ ମାନେ ଆବନ ଶିକ୍ଷା ହିସେବ ତ ମେନେତ ନା ଜାଗାର ନା ଆଲିଂ ଦଲି ମେନ୍ତନ ଲିଂ କୁଆହନ କୋ ଜିମିଂ କୋ ପାଇଟ ଦେ ଆବ କୁଇହନ କୋ ଇମିଂ କୋ ପାଇଟ ଦେ ତ ଭାଷା ଲାଗି ବୋଲ ଲଡାଇ ତନେ ଭାଷା ତ ସବେ ନ କୁଆ ଇଆ ନିହାତି ସାରି ଗଜ ନ ଦିଆ ନିହାତି ଦରକାର ସବେ ଆବୁ ଓ କୈନା କୈ ଆବୁ ଲାଗି କାର ହୁଜୁ ତନ ପିଡି କୋ ଲାଗି ତ ଇନା ସବେ କୋ ଲାଗି ଜାଗା ରହିଛି ମିସେ ମିସେ କୁଇହନ କୋ ପୁରେ ପାୱର ମିନା ମେନ୍ତେ ଇଆ ଇନା ମେନ୍ତେ କୁଆହନ କୋ ଏତରେ କୁଇହନ କୋ ପୁରେ ବୋ ଭିଟାନ ତେ କାଜି ସୁବାଣି ମେ ଜାଗା ଏସେ ସାରି ଗଜ ନନ୍ଦ ଏନ୍ଦ ଅନେନ କାଜି ଇଡି କେତ ମାର ସବନ ଅଲପାୟ ତ ଅର୍ଦାସ ତାଇନ୍ତରେ ସବନ କୋ ଦୁଲାବୁ ଦିଲ୍ଲୀ ପୁରେ ତ ପୁରେ ମୁଇ ଟଣ୍ଟ କଲିକା ଅଛି ଆବୁ ତିକି କଲିକା ଜୁଣ୍ଡି କିନା ତ ଆବୁ ସେନ ଗେ ଆବୁ ଜାନ ଉକୁ ଜୁକୁ ଗାଡି ତେର ଅଛି ଆପିର ଗାଡି ତେର ଅଛି ବେରବେଡଙ୍ଗ ଗାଡି ତେର ଅଛି ସାଇକେଲ ତେର ଅଛି ପୈଦଲ ମାନ ଲିକନ କାଜି ସେନ୍ସ ଅନ୍ତର ଆବୁ ବିଟାନ ଗେ ନିହାତି ବିଟାନ ଆଲେ ମାନ କୋ ବିଟାନ ଆଲେ ଅଣ୍ଡ ଆପେ ମାନ କୋ ବିଟାନ ଲାଗିନ ଆଲେ ସବନ ମିତେ ଅର୍ଦାସ ତାଇନ୍ତନେ ଇନା ଲୋ ତାଲେ ମାନ କୋ ହୋସମୈ ଲାଇଫ ପେ ତ ମଣ୍ଡ ସ୍ପେଶାଲ ଉପହାର ଚେ ମଣ୍ଡ ଇ ମେନ ପଦକ୍ଷେପ ମାନେ ଚାଣ୍ଡୁ ଭିତରେ ଚିହ୍ନା ଚିକେ ଦେଇ ଏନ୍ ଦ ନେନ ଇନ୍ତାରେ ଚିହ୍ନା ପାର ଆବୁ ଲେଲ ଦେଇଥିନେ ବୁ ନେନ ମଣ୍ଡ ଡାବା ସମାଗମ ନା ଏନ୍ ଦ ଡାବା ଚିକେତେ ନେନ୍ ରେ ଆଲେ ଏନ୍ ଏ ନିପା ବୁ ଲେଲ ଦେଇଥିନେ ନେନ୍ ତାରେ ଚୋରାରି ସଜାର ପାଞ୍ଚଶହ ଅଠାବନ ସବସ୍କ୍ରାଇବର କୋ ମିନା କୋ ନେନ୍ ଇନ୍ତାରେ ହୋସମାଜ ଲାଇଭ୍ ରେ ତ
ᱛᱮᱜᱮ ᱥᱟᱵᱥᱠᱨᱟᱭᱵᱟᱨ ᱠᱚ ᱦᱩᱵᱟᱣᱟ ᱟᱨ ᱡᱟᱦᱟᱸ ᱪᱮᱢᱤ ᱦᱩᱵᱟᱣ ᱮᱱᱟ ᱱᱮᱱ ᱨᱮ ᱯᱚᱭᱥᱟ ᱮᱱ ᱦᱤᱥᱟᱹᱵ ᱛᱮ ᱤᱭᱩ ᱦᱩᱭ ᱚᱸᱰᱮ ᱱᱮᱱ ᱦᱩᱵᱟᱣ ᱛᱟᱱᱟ ᱫᱟᱱ ᱵᱟᱠᱥᱚ ᱚᱸᱰᱮ ᱱᱮᱱ ᱨᱮ ᱡᱮᱛᱮ ᱜᱮ ᱟᱞᱮ ᱠᱚᱞᱮᱠᱥᱚᱱ ᱦᱩᱵᱟᱣ ᱮᱱᱟ ᱵᱚ ᱫᱩᱞᱟᱣ ᱫᱩᱞᱤ ᱥᱮᱱᱚᱜ ᱛᱟᱱ ᱵᱤᱨ ᱵᱚᱭᱟᱨ ᱠᱚ ᱪᱮ ᱚᱸᱰᱮ ᱮᱱ ᱨᱮᱱ ᱚᱱᱩᱥᱴᱷᱟᱱ ᱨᱮᱱ ᱠᱚ ᱦᱟᱜᱟᱢᱮ ᱥᱤᱠᱚᱢ ᱫᱮᱝᱜᱟ ᱯᱚᱭ ᱢᱟᱠᱚᱣᱟ ᱦᱮᱸ ᱛᱚ ᱤᱱᱟ ᱞᱟᱹᱜᱤᱫ ᱫᱮᱝᱜᱟ ᱞᱟᱹᱜᱤᱫ ᱟᱵᱚ ᱡᱟᱦᱟᱸ ᱪᱮᱢᱤ ᱥᱟᱵᱥᱠᱨᱟᱭᱵᱟᱨ ᱵᱟᱲᱟᱣᱟ ᱪᱮ ᱚᱠᱚᱭ ᱫᱮᱝᱜᱟ ᱛᱮᱠᱚ ᱦᱩᱡᱩᱜᱼᱟ ᱟᱠᱚ ᱮᱢᱮᱭᱟ ᱪᱮ ᱚᱱᱞᱟᱭᱤᱱ ᱠᱚᱛᱮ ᱚᱠᱚᱭ ᱮᱢᱮᱭᱟ ᱮᱱ ᱫᱚ ᱟᱠᱚ ᱞᱟᱹᱜᱤᱫ ᱱᱤᱛᱟᱨ ᱨᱮ ᱱᱟ ᱢᱤ ᱪᱟᱸᱰᱚ ᱞᱟᱹᱜᱤᱫ ᱱᱟᱵᱚ ᱱᱟᱵᱚ ᱵᱟᱸᱫᱤᱵᱩ ᱨᱤᱠᱮ ᱛᱟᱭᱟ ᱛᱮᱱᱮ ᱮᱱ ᱫᱚ ᱢᱤ ᱪᱟᱸᱰᱚ ᱨᱮ ᱢᱟ ᱱᱤᱛᱟᱭ ᱛᱮ ᱞᱟᱭᱤᱵ ᱞᱟᱹᱜᱤᱫ ᱛᱮ ᱦᱟᱜᱟᱢᱮ ᱥᱮᱠᱚ ᱯᱷᱮᱥᱵᱩᱠ ᱜᱤᱛᱨᱚ ᱪᱮ ᱤᱭᱩᱴᱩᱵ ᱛᱮᱨᱚ ᱚᱠᱚᱭ ᱯᱩᱨᱟᱹ ᱛᱚ ᱯᱩᱨᱟᱹ ᱵᱚ ᱥᱮᱭᱟᱨ ᱮᱠᱟ ᱦᱚᱸ ᱠᱚᱛᱟ ᱵᱤᱴᱟᱱ ᱠᱟ ᱛᱮᱱ ᱠᱟᱡᱮ ᱟᱵᱚ ᱱᱤᱯᱟ ᱵᱚ ᱟᱵᱚᱭ ᱩᱛᱥᱟᱦᱚ ᱵᱟᱲᱟᱣ ᱠᱟ ᱚᱸᱰᱮ ᱦᱚᱸ ᱠᱚᱣᱟ ᱡᱟᱢᱟ ᱯᱩᱛᱤ ᱪᱮ ᱤᱭᱟᱹ ᱯᱚᱭᱥᱟ ᱞᱟᱜᱟᱣ ᱱᱮᱱ ᱨᱮ ᱦᱩᱸᱰᱤ ᱦᱚᱸ ᱠᱟ ᱦᱩᱸᱰᱤ ᱮᱱᱛᱮ ᱟᱵᱚ ᱱᱮᱱ ᱯᱚᱭᱥᱟ ᱟᱵᱚ ᱫᱤᱞᱤ ᱫᱚᱨᱵᱟᱨ ᱥᱮᱱᱚᱜ ᱛᱟᱱ ᱦᱚᱸ ᱠᱚ ᱵᱚ ᱫᱮᱝᱜᱟ ᱫᱟᱭ ᱠᱚ ᱮᱱ ᱫᱚ ᱯᱩᱨᱟᱹ ᱛᱚ ᱯᱩᱨᱟᱹ ᱱᱮᱱ ᱠᱟᱱ ᱟᱵᱚ ᱫᱚ ᱠᱩᱪᱨᱟᱹ ᱯᱚᱭᱥᱟ ᱱᱤᱛᱟᱨ ᱢᱮᱱᱟ ᱪᱤᱢᱤᱝ ᱠᱚ ᱵᱟᱲᱟᱣ ᱮᱱ ᱫᱚ ᱢᱟᱨ ᱟᱵᱮᱱ ᱫᱟᱭ ᱛᱮᱜᱮ ᱟᱵᱮᱱ ᱟᱵᱮᱱ ᱯᱟᱭ ᱛᱚ ᱠᱩᱲᱩᱭ ᱵᱮᱱ ᱛᱚ ᱱᱮᱱ ᱨᱮ ᱪᱤᱢᱤ ᱤᱭᱩ ᱤᱢᱤᱱ ᱟᱵᱚ ᱥᱟᱵᱮᱱ ᱫᱤᱞᱤ ᱫᱚᱨᱵᱟᱨ ᱥᱮᱱᱚᱜ ᱛᱟᱱ ᱠᱚ ᱞᱟᱹᱜᱤᱫ ᱟᱵᱚ ᱮᱢᱟ ᱠᱚᱣᱟ ᱮᱱᱫᱚ ᱢᱟᱨ ᱫᱤᱥᱟᱹ ᱞᱚ ᱯᱟᱣᱲᱤ ᱡᱟᱭᱨᱟ ᱜᱚᱣᱟ ᱵᱚᱝᱜᱟ ᱦᱟᱢ ᱫᱩᱢᱚ ᱠᱩᱢᱟᱨ ᱢᱮᱱ ᱞᱮᱠᱟ ᱡᱮ ᱵᱟᱛᱱᱟ ᱯᱩᱨᱟᱹ ᱛᱚ ᱯᱩᱨᱟᱹ ᱵᱟᱲᱟᱣ ᱠᱟᱱᱟ ᱱᱮᱱ ᱥᱟᱵᱥᱠᱨᱟᱭᱵᱟᱨ ᱵᱟᱲᱟᱣ ᱠᱟ ᱚᱸᱰᱮ ᱦᱚᱱᱮᱱ ᱯᱚᱭᱥᱟ ᱱᱮᱱᱟ ᱯᱮᱨᱮ ᱨᱮᱱᱟᱣ ᱠᱟ ᱚᱸᱰᱮ ᱱᱮᱱ ᱯᱚᱭᱥᱟ ᱟᱵᱚ ᱫᱤᱞᱤ ᱫᱚᱨᱵᱟᱨ ᱥᱮᱱᱚᱜ ᱛᱟᱱ ᱵᱟᱥᱟᱨᱮᱱ ᱪᱮ ᱦᱟᱭᱟᱢ ᱞᱟᱹᱜᱤᱫ ᱪᱮ ᱟᱵᱚ ᱦᱩᱫᱮ ᱞᱟᱹᱜᱤᱫ ᱡᱟᱛᱤ ᱞᱟᱹᱜᱤᱫ ᱠᱩᱨᱩᱢᱩᱴᱩ ᱜᱮᱱ ᱦᱚᱸ ᱠᱚ ᱞᱟᱹᱜᱤᱫ ᱱᱮᱱ ᱨᱮ ᱯᱩᱨᱟᱹ ᱯᱚᱭᱥᱟ ᱦᱚᱸ ᱵᱟᱣ ᱠᱟ ᱮᱱᱫᱚ ᱱᱮᱱ ᱨᱮ ᱛᱤᱥᱤᱝ ᱮᱛᱮ ᱱᱮᱱᱟ ᱵᱟᱸᱫᱤ ᱛᱟᱭᱮᱱᱮ ᱮᱱᱫᱚ ᱱᱮᱱ ᱨᱮ ᱪᱤᱢᱤ ᱥᱟᱵᱥᱠᱨᱟᱭᱵᱟᱨ ᱠᱚ ᱱᱮᱱ ᱨᱮ ᱦᱩᱵᱟᱣᱟ ᱮᱱ ᱞᱮᱠᱟᱛᱮ ᱱᱮᱱ ᱨᱮ ᱞᱟᱭᱤᱵ ᱞᱮᱞᱚᱜᱼᱟ
endo nen poisa en likata pure bo emundiye to kuchre inamente motna nintare ale chimin subscriber ko ba imin pure kajir to nintare ne laptop bu lel dai tane na do 44558 mina ko ina suwe suwe te live na do chalu okne oko chimin subscriber ho ba imin ge nina ale en poisa nen re 5000 ro 10000 che 500 ro ja chimin ho ba nen re 7 nina collect ho ba on online tero che offline tero che oko dana mer do inku a poisa abu dola bu deno senotan dilli dolbar senotan bir bir ko ina dun gabu em dei ko ina ge message ta ke na endo mar pure to pure nen video video ko like ki che channel am subscribe enda ga poisa ko bada vasu odo oko ho ko ta share beta ke share ho es marang share to mendo marang ta ke share ge ho ko ta beta ke to nina kai na kai nen message beta on abu ये को दर्शक को अच्छे उन्होंने हो को पूरे तो पूरे ना डिजिटल माध्यम से हो को बिटा देगा इन्होंने ना क्या अगला मन को तेजिंग अभिजान तेजिंग इनको उबाय ना मिल चलो तो तो जाओगे निंता ने ऑफिस ओको हुजू आपको मन को देंगा नंदर ले मिया चे अबू ऑनलाइन तेरा ओको कनेक्ट रहिया चे अबू क्यूआर कोड को तेरे अच्छे ना अबू नंबर बो एमता अबू सामान आगामी शिको ना दिल्ली दरबार सनातन को अदेंगा अबू एम दई निपा अबू पे तो टिकट जमी हुआ कटाया और कोई सनातन को यूथ को चीज आगामी शिको दूर ये ना दादा दई ते को चीज सबन बीर बोयर को लगे तेरे अबू पे तो मंडो अभिजान बोलते चलो ये एंड दुला बु दिल्ली होसमाज जरंगजीत सुधरे होसमाज और एट सिलेंडर ना नेंदुने नियति भाषा नमे के और ने बितर लगाती से नोट लगा एंड दो दैत के नियाबन कजे त नेन बितर आबुचना हो एमरे अकाउंट नोटिफिकेशन ओला करम मने तने जे Iya, ini nak na tising notification na bir bir semua stress pa itu ulah kena abu ho teacher ko requirement calu kena ina lagi do pura itu pura na bahasa lagi gini na calu kena orang ostom manusia ciri orang gila galang orang abu university kore cabu college kore school kore sekare prapto school college kore pada ada ye. Ina mungkin nita bohiyo cie abu kitte bo nene nita abu namosan es pura kitte mina abu. Isu pura pura kitte nita abu kitte ko officer mina. Nah ini ntar pura bandil bandil boy ko kita kubu lelda itu nih. Nah enna bawa tuh nih hitte asa boy. Ono nih enna bawa tuh nih gani ragi nado kagol. Ono nih nado nina hitte asa nado iye ayi barari ya. Ono nih enna bawa tuh nih pitik ya mana matematis. Ono nih enna bawa tuh nih gani. Tuh nih ini kayak pura itu pura es pura boy ko mina aja nabo order ko boy daya cie. Ono hokota beta daya gitu. Jadi boy kocir abu na tiap kodorkan dan abu semaj live lo abu jagat kaya tujuh. Nanti sahur aku minat, abu kalender aku minat, sebenarnya kan aku tu suwe-suwe tu abu bahasa ria ni nare promotion niat tu berikai gak abu hoko perahu gak abu, ondo ni nare air pa tersah ban gak. Entahlah aku masih kau ni mungkin mara hoko tak pura tu pura abu. Share betai gak? Ondo nen message sebenarnya hoko tak betai gak kecik pura itu pura hoko hundin dulu nen na jargi japu detek teng ro ko rengge ro rabang ro cije ro yo ro. Ini patok kerja cikku dingaku. Dingaku emakku. Abu ala student ko cik patok ko payat nih ming ardas tay kena mar dulu agam sih ko bukan serpayat nih ming aleman ko payat nih ming ardas rike abu nen video pura itu pura hoko tak share betai gak ondo pura itu pura puisa undi ro do ina abu dingaku em dayiko. Jargi agak dong sih. Jargi sebenarnya lalatan ria sepuluh ekor jaman tu BTM, orang jargi.